আমি আবে ইয়ে বেয়ে দাও না তো তুমি তাসুলা বানালে আমিও আমি লে তাসুলা বানাবে তাসুয়ে সাপা আ মেছেন লো মহৌ নো তুমি আ নাও মনা যাও পাও লো বা খাই নে দাই লউয়ে তুমি ডর লো লোজিন নে তা ইরনা লি রে পিজি আয়া জালে মি লোজিন না বিয়ো ইয়ে দাম ছে জিন না তা ইয়া জালে ইয়া মে সোয়ে বা ইয়ে রে ইয়া ফিফে เนาะเยอะแยะไปเลยอ๋ออ่าตะสีตะสีดูแค่เสร็จเลยมาบ่เป้ป้าหยอกจ๋าเลยดูเจ๋งๆไอ้ลูกเยเรียฉีอ่ะเด้ไอ้ลูกไม่ฉีรู้ชิงป้าหยอกจ๋าเลยมวยบูอะจ้ะมาเยเรียฉีอ่ะมาเลยไปลุกขึ้นมาโอ้เฮ้มาเยเรียโหโกโหเลยล่ะเปียမျိုးဆက်ပြတ်နေရေရလားမျိုးဆက်ပြတ်မယ်ရေရလားဆိုတော့ကြည့်တယ်လို့ကြည့်လိုက်ပါဗျာတပ်ဘူကလိုအပ်နေတာပါဗျာဒီသမောင်ငါကသူ့ကိုဝေကိုပြောပြမင်းနဲ့သူနဲ့ပါဆိုင်လို့ဆက်မချိမလားမချိဘူးဗျာမချိနိုင်ဘူးကွာမပွင့်ရင်မပြောင်းဘူးဗျာဟုတ်တယ်မပြောင်းဘူးမပြောင်းဟုတ်တယ်ဘယ်မပြောင်းလဲဟေးပြန်ရအောင်ပေးရအဲ့လိုလုပ်ပါဦးဆက်မဟာပေးရဟာပေါ့လေဘယ်သမောင်ပေါ့လေငါသိပါတယ်ဟာယုံလဲယုံပါတယ်နော်พี่รองาต้องกินโหลต้องน่ะไม่เข้าปูค่ะโหอะคู่ก็โหเนนุติได้อะไกลตูอยู่ว่าไอ้ตั้ง30โหผีปูตัวงาเป้นี่มาเสียฉี่ด่าเอออุสั่นซินเนี่ยผีด่าได้ห่าโหอะคู่เป้นี่มาแล้วปะสั่นโหลๆเด้งาก็เปลี่ยนต้องเนี่ยไอ้รอไอ้เล่ห่าว่าได้งวยเนี่ยมาเปลี่ยนผีปูตัวงาปะสั่นโหลเนี่ยงาบลูเล่ามาไม่ถูกอ่ะอ๋อเป้เป้เนี่ยแหละล้วยเราขั่นเลยငါတို့ညမှာနဲ့အမေလောက်ချမ်းသာတယ်နဲ့အမေပဲရှိတယ်ဟာဒေါ်လေးရှိတာဟုတ်သားပဲနေရလေနဲ့အမေကိုပြောလိုက်လေပြီးပြီပေါ့အော်လွယ်တော့နင်တို့ကလည်းအဲ့လောက်လွယ်နေမှာတော့ငါနင်တို့ကိုကြံ့ကြံ့လာတောင်းမလားဟာငါလည်းသိတာပေါ့အမေစီမှာရှိမှန်းတမက်ငါထူးရှင်နဲ့မပတ်သက်ချင်ဟာအမေကိုပြောလိုက်ပြီးဆိုရီးကအမေကသဆင့်အဲ့ထူးရှယ်ဆိုရဲကောင်တိမဲအဲ့ထူးရှယ်တိလို့ရှင်ဥဆန်ပါကိုသွားချွန်မယ်အဲ့ကြိုင်ငါပြဿနာတက်မှာပေါ့ဟာဒါဆိုလည်းဒီလိုလုပ်ပါလားနင်အဲ့ရွှေရီရောင်းရောင်းပြန်ထည့်လိုက်ပါဦးအေးဒါကြီးရောင်းလိုက်ပြီဟာနင်ကလည်းအဲ့လိုရောင်းမှာတော့ဒါရီမတွေ့လို့ရှိရင်ဥစံပါဒါရီဘယ်ရောက်သွားပြီလဲဆိုတော့ငါ့ကိုမေးမှာပေါ့အဲ့ကြငါဘယ်လိုဖြစ်မလဲ။ဒါဒါဆိုလဲဟာလေမယားချင်းချင်းမဲ့နေဖို့အမှန်တိုင်းနဲ့ဖွင့်ပြောလိုက်ဟာ။အာမဖြစ်မဖြစ်မဖြစ်ဖြစ်။ဟဲ့ဘာလို့မပြရမှာလဲပဲပဲရဲ့ဥစံပါကြီးလောက်နေပေါ်မှာချစ်တာများတုံတက်နေတာပဲ။ဟဲ့ဒါတော့ကတော့ခွင့်လို့မှာပါနေရတဲ့ဟုတ်ပါဘူး။ဟဲ့ငါ့ကိုချစ်တာချစ်တာပဲအလိုလိုက်တာလိုက်တာပဲနော်။သူ့ပဆန်သူ့ပဆန်ပဲတသက်ကြီးမဖြစ်ပါဘူးဟာလေမယားကြားထဲမှာဒီပဆန်ချောင်းကြီးစကားမများချင်ဘူး။